ཚང་མ་ལ་ཇུ་ལེ། ཏེ་ནེ་ལ་དྭགས་ཧིས་ཊི་ཨེན་ཌ་ཀལ་ཅར་ཡུ་ཊུབ་བརྙན་ཐུང་གཟིགས་མཁན་ཚང་མ་ལ་ངའི་ཕྱོགས་ནེ་ཡང་སྐྱར་ཇུ་ལེ་ཞུ་ཨིན། བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་དེ་རིང་ང་ཡང་ཉེ་ཞ་ཚང་མ་ཕན་ཐོགས་ཤེས་སི་ཕི་ཡ་ཙ་པིག་ང་ཏང་ངི་རྩིས་སི་རིག་གཞུང་ནང་བསྟུན་ནེ་སྤེ་ར་ཁ་ཅིག་ཞུ་ཨིན་སམ། ཏེ་ནེ་མི་མང་པོའི་ག་མ་ལོ་རྒྱག་གི་སྐོར་ལ་རྒྱུས་མེད་པ་ཏེ་ནེ་དགུ་མིག་ཙོགས་གུན་ལ་མ་ཧྲན་ཏེག་འཇིགས་ས་ཙོགས་མཐོང་ལེ། དགུ་མིག་དུག་ཟེར་ན་མ་ན་ད་ཅི་སོང་ད་ལོ་ང་དགུ་མིག་ཡོད་དེ་ས་མ་ཙོགས་ཤིག་ཏེ་སྐོར་ལ་ཙ་པིག་ཞུ་ཨིན་སམ། ཏེ་ནེ་དགུ་མིག་པོ་ང་ཏང་ཁོ་རང་དགུ་མིག་པོ་སྣ་བཞིའི་ཐོག་ནེ་བབས་དུག་ལེ། རྩིས་སི་ཧི་སབ་ལེ། ཅིག་ཅིག་ང་ཏང་སྨེ་བའི་ཀ་ནེ་བབས་ས་ནོག། ཅིག་ཅིག་ང་ཏང་སྤར་ཁའི་ཀ་ནང་དགུ་མིག་ཅིག་ཡོང་ཆ་ཞིག་ཡོད་དེ་ནོག། ཏེ་ནེ་ལོའི་ལོ་གྲངས་ང་ཏང་དགུ་ 18 སུམ་དགུའི་གྲངས་སི་ལོའི་ཀ་ང་ཏང་དགུ་མིག་ཅིག་ཡོང་ནོག། ཡང་ཅིག་ཅིག་ང་ཏང་སྦྲགས་མའི་དགུ་མིག་ཟེར་རེ་དགུ་མིག་སྣ་བཞི་བབས་ས་ནོག་ཡ་ལེ། སྐྱོད་པ་སང་ང་ཏང་ཏེ་ཙམ་ཞིག་འདྲོགས་དགོས་ཤེས་མེད་པ་ནོག། ཅི་ཕི་ཡ་ཞུ་ན་དགུ་མིག་གི་ང་རང་ང་ཉམས་མྱོང་ཆ་མཁན་ནང་བཞིན། ཏེ་ནེ་དགུ་མིག་མ་ན་མང་པོའི་ག་ང་ཏང་སུ་ཡ་དགུ་མིག་ཌ་བལ་ཊི་རི་པལ་ཟེར་ར་ཙོགས་ལ་གཉིས་གཉིས་གསུམ་གསུམ་མང་བབས་ཤེས་ཡོད་དེ་ནོག། སྤེར་ན་ང་ཏང་ཕྲུ་གུ་ང་ཏང་འབྱོར་རེད་ན་ད་ལོ་སྐྱེས་ལོ་ཁོ་རང་ཁོ་དགུ་མིག་ང་ཏང་ཁོ་གཉིས་བབས་ས་ནོག་ཡ་ལེ། སྐྱེས་ལོ་ཁོ་རང་དགུ་མིག་གཉིས་བབས་ས་ནོག། ཏོ་ཙོགས་ལ་ང་ཏང་ལོ་དགུ་ཆེན་ཡང་ལོའི་དགུ་མིག་ཅིག་བབས་ས་ནོག། ཏེ་ནེ་སྤར་ཁའི་དགུ་མིག་སྨེ་བའི་དགུ་མིག་ཟེར་པ་མ་ན་དགུ་མིག་ཡོང་ཆ་ནོག་ཡ་ལེ། སྐྱོད་པ་ད་དགུ་མིག་ང་ཏང་ཡོང་ཟེར་ན་ཚང་མ་ཟུར་མོ་ཡོང་ད་ཟེར་ན། ཚང་མ་ཟུར་མོ་ཡོང་ཐིག་མི་དུག། རྒྱ་རྒྱབ་ན་ང་རང་ཉམས་མྱོང་ཆ་མཁན་ནང་བཞིན་མ་རྒྱ་རྒྱབ་ན་ 50 ཙོགས་ཤིག་ཡ་མེད་ནེ་དགུ་མིག་ཡོད་མཁན་ཙ་ཟུར་མོ་ཡོང་ཐིག་མི་དུག་ཧ་ལེ། ཏེ་ནེ་ཏེ་འཇིགས་དགོས་ཤེས་མེད་པ་ནོག་ཞུ་ཅན། གལ་ཏེ་ལ་ཏེ་ནེ་སུ་ཀ་ལ་ཟུར་མོ་བསྟན་ན་ག་ཏོ་དགུ་མིག་ཁུ་རི་བསྟན་ན་ཏེ་ནེ་ཌོག་ཊར་རི་སྨན་ཟེར་ར་ཙོགས་ཨམ་ཆིའི་སྨན་ཟེར་ར་ཙོགས་ཅང་ཕ་རག་ཅང་ཆ་ཏེ་མི་དུག། ནམ་ཚུགས་པ་དགུ་མིག་ཁུ་རི་ཅོས་ཀ་མི་ཅོ་ཧ་ལེ། ཏེ་ཙོགས་ཤིག་ཉམས་མྱོང་ཅིག་ང་རང་སོང་ཡ་ལེ། ཏེ་ནེ་དགུ་མིག་ཁུ་རི་ཅོས་ཀ་མཛད་ན་ག་ཏོ་ང་ཏང་འོན་པེ་ཁྱོང་ན་བླ་མེ་ཁྱོང་ན་སུ་ཁྱོང་ཅབ་ཏེ་ན་མ་ལ་རྒྱལ་མཁན་མང་པོ་མཐོང་ཡ་ལེ། ཏེ་ནེ་སྤེར་ན་ང་ཏང་དགུ་མིག་ག་ཟུག་རེ་ཡོང་དུག་ཟེར་ན། གོ་མ་ང་ཏང་ད་ལོ་སྤེར་ན་མེ་རྟ་ལོ་ཡོད་ནོག་པ་ལེ། རྟ་ལོ་པ། ད་ལོ་འབྱོར་མཁན་དང་ལོ་སར་ཟླ་བ་11 པ་ན་དེ་ངོ་ལ་འབྱོར་མཁན་ནི་ཕྲུ་གུ་གུན་ལ་དགུ་མིག་གཉིས་བབས་སེ་ཡོད་དེ་ནོག་ཡ་ལེ། ཁོ་ཨ་སྨེ་བའི་དགུ་མིག་ཡང་ཡོད་དེ་ནོག། སྤར་ཁའི་དགུ་མིག་ཡང་བབས་སེ་ནོག། ཏེ་ན་ཙོགས་ལ་ཏེ་སྟིང་ནེ་ལོ་བརྒྱད་ཚུགས་པར་དགུ་མིག་མ་ན་ཡོང་བ་མ་ནོག། ལོ་དགུ་ཆ་ཅིག་ཏེ་ནེ་ང་ཏང་ཡང་སྦྲགས་མའི་དགུ་མིག་ནང་ཡང་ལོའི་དགུ་མིག་ཡོང་བ་ནོག། སྤེར་ན་ད་ལོ་ཁྱི་ལོ་པ་གུན་ལ་ 2018 ཡང་སྐྱེ་མཁན་གུན་ལ་ཡང་དགུ་མིག་ཅིག་གཉིས་ཡོང་ས་ནོག་ཡ་ལེ། ཏེ་ནེ་ལོ་ 10 ཆ་མཁན་གུན་ལ་ཡང་སྨེ་བའི་དགུ་མིག་ཅིག་ཡ་ལེ། ཏེ་ནེ་ང་ཏང་བྱ་ལོ་པ་གུན་ལ་ཡ་ལེ། 2017 ནི་ནང་འབྱོར་མཁན་གུན་ལ། ཏེ་ན་ཙོགས་ལ་ཏེ་སྟིང་ནེ་ལོ་ 10འི་སྟིང་ནེ་ང་ཏང་ལེ་ཡང་ལོ་ 18 ཆ་མཁན་གུན་ལ་ང་ཏང་ལོའི་ལོ་གྲངས་སི་དགུ་མིག་ཅིག། དགུ་དགུ་དགུ་ཉིན་ 18 མ་སོང་བ་ལེ། 9 2s are 18 ཟེར་རེ། ཏེ་ནེ་ལོ་ 18 ཆ་མཁན་གུན་ང་ཏང་སྤེར་ན་གླང་ལོ་པ་ག་བོ་ 2019 ཡང་འབྱོར་ན་ཏེ་ནེ་ཁོ་ཡང་དགུ་མིག་ཅིག་ཡོང་དུག་ཡ་ལེ། ཏེ་སྟིང་ནེ་ང་ཏང་ལོ་ 20 ཡ་མེད་པ་ལོ་ 21 པ་ང་ཏང་ཡང་སྦྲགས་མའི་དགུ་མིག་ཅིག་ཡོང་དུག་ལེ། ལོ་ 21 པ་སྤེར་ན་ང་ཏང་ཁྱི་ལོ་པ་ཡིན་ནོག་ཡ་ལེ། 2006 ཡང་འབྱོར་མཁན། ཏེ་གཞུང་ང་ཏང་ལོ་ 17 པ་ང་ཏང་སྤར་ཁའི་དགུ་མིག་ཅིག་ཡོང་ཅ་ནོག་ཧ་ལེ། ཏེ་ལུས་སོག། ཏེ་ནེ་ཏེ་ན་ཙོགས་ལ་ལོ་ 17 པ་ང་ཏང་ཙམ་ཆ་རུག་ཟེར་ན་སྟག་ལོ་པ་ 2008 ནང་འབྱོར་མཁན་གུན་ལ་ཡ་ལེ། ཏེ་ནེ་ལོ་ 28 པ་ང་ཏང་ཡང་སྨེ་བའི་དགུ་མིག་ཅིག། ལོ་ 36 པ་ང་ཏང་སྦུར་ལོ་པ་གུན་ལ་ 2001 ནི་མེ་ནོག། ལུག་ལོ་པ་གུན་ལ་ལེ་ 91 ཡང་འབྱོར་མཁན་ཏེ་གུན་ལ་ང་ཏང་ཡང་དགུ་མིག་ཅིག་དུག། ཏེ་ན་ཡང་ལོ་གཅིག་གི་ཆེན་མོ་ལོ་ 37 ཆ་མཁན་ག་གུན་ང་ཏང་རྟ་ལོ་པ་གུན་ལ་ཡང་དགུ་མིག་རེ་ཡོད་དེ་ནོག་ཡ་ལེ། ཏེ་ན་ཙོགས་ལ་ལོ་ 41 ཆ་མཁན། 45 ཆ་མཁན། 33 ཆ་མཁན། 46 ཆ་མཁན། 69 ཆ་མཁན། ཏེ་ན་ཙོགས་ལ་ང་ཏང་དགུ་མིག་མང་པོ་ཡོང་བ་ནོག། 55 ཆ་མཁན་ལའང་དུག་ལེ། 81། 63། 49། ཏེ་ཚང་མ་ང་ཏང་དགུ་མིག་ཡོང་བ་ནོག་ཡ་ལེ། ད་ང་བསྡུས་བསྡུས་ཤིག་ངེ་ཞ་ཞུས་བཏང་ན་ལོ་གཅིག་ཆ་མཁན་ལ་སྤར་ཁའི་དགུ་མིག་ནང་སྨེ་བའི་དགུ་མིག་གཉིས་འཛོམས། ཏེ་ནེ་ལོ་དགུ་ཆ་མཁན་ལ་སྦྲགས་མའི་དགུ་མིག་ནང་སྤར་ཁའི་དགུ་མིག་ ནང་ལོའི་དགུ་མིག་ནང་ཚང་ཁོ་འཛོམས་པ་ལོ་9་ཆ་ཁན་ལ་དགུ་མིག་གསུམ་འཛོམས་ས་ནོག། ལོ་33་ཆ་ཁན་ལ་སྦྲག་མ་ནང་སྤར་ཁ་དགུ་མིག་གཉིས་འཛོམས་ས་ནོག། ལོ་45་ཆ་ཁན་ལ་སྦྲག་མ་ནང་ལོའི་དགུ་མིག་གཉིས་འཛོམས་ས་ནོག། ལོ་57་ཆ་ཁན་གུན་ལ་སྦྲག་མའི་དགུ་མིག་ནང་སྤར་ཁའི་དགུ་མིག་གཉིས་འཛོམས་ས་ནོག། སུ་སུ་འོ་ཟོ་གཉིས་གཉིས་སང་འཛོམས་ས་ནོག། ཏེ་ནེ་སུ་ཀ་ལ་ཏེ་ནེ་ང་ཏང་དགུ་མིག་གསུམ་རེ་ཡང་འཛོམས་ཆ་ནོག་ལེ། ཏེ་བོ་ང་ཏང་སྤེར་ན་ལོ་9་ཆ་ཁན་གུན་ལ་དགུ་མིག་གསུམ་ཡོང་ང་ནོག། སྤར་ཁའི་དགུ་མིག་ལོའི་དགུ་མིག་སྦྲག་མའི་དགུ་མིག་ཟེར་ར་ཙོགས་སོང་ཡ་ལེ། ཏེ་ཙོགས་ཤིག་ཞུ་ཅེས་ཟིན་མིན། ཉེ་ཞ་དགུ་མིག་ག་འཇིགས་དགོས་ཤིག་མེད་པ་ནོག། ང་ཏང་མ་ན་འདྲོག་དགོས་ཤིག་ཡང་མེད་པ་ནོག་ཞུ་ཅེས་ཟིན། ཏེ་ནེ་དགུ་མིག་ཡོད་ན་ང་ཏང་སུ་ཨ་ཟུར་མོ་མེད་པའང་བུད་ཆ་ཅེས་པོ་ཞུ་ཅེས་ཟིན་མིན། ཏེ་ནེ་སུ་སུ་ཨ་ང་ཏང་ཏེ་ནེ་དགུ་མིག་ང་ཏང་ཟུར་མོ་ཀ་ཡོང་ན་ཏེ་ནེ་སྨན་ཅིག་ང་ཏང་ད་ལོ་ལ་དེ་ཞག་ཟླ་བ་11་པ་ན་ཚ་ལོ་སྤོ་ན་ཕ་ལ་ང་མ་ཟུར་མོ་ཡོང་སྨན་ནང་ཅང་ཕ་རག་ཅིག་ཆ་མེ་རག་བསམ་ན་ཏེ་ནེ་རང་རང་བརྟག་དཔྱད་མཛད་དེ་ཏེ་ནེ་དགུ་མིག་ང་ཏང་མ་ལྷ་མོ་ཡིན་ནོག། གན་ཊ་གཅིག་གི་ནང་སྒྲུབ་ཆ་ཆ་ནོག། ཏེ་ནེ་ཉེ་ཞ་རང་དབོན་པོ་ག་ཞུ་ནང་ཡ་བླ་མེ་ག་ཞུ་ནང་ཏེ་མཛད་ན་ཉེ་ཞ་རང་རྒྱལ་ཆས་ཡིན་ནོག། ཏེ་ང་ཏང་ཉམས་མྱོང་ཐོང་སེན་ལེ་མང་པོ་ཞུ་བ་མེད་ལེ། ཉེ་ཞ་ཐུགས་ཕན་སོས་ན་བསམ་སེ་ཞུས་སེ་ཡིན། ཆད་པ་ལྷག་པ་ཡོད་ན་མཁས་དབང་རྣམས་ཀྱིས་ཡང་ཀོ་མེན་ཊ་མཛད་དེ་ང་ཡི་ནོར་འདུག་མོལ་ལ་མཛད། ཏེ་མེད་ན་ཉེ་ཞ་ཕན་ཐོགས་ཟེར་ན་ཚང་མ་རྒྱལ་ལ་སྐྱོད་ཅེས་སི་ཕི་ཡིན་ལེ། ཚང་མ་ལ་ཇུ་ལེ།